ຕ້ອນຮັບເຂົ້າສູ່ລາຍການລາວໄລ. ໂອ້ ມື້ນີ້ທຸກຄົນອາດຈະງົງ ໂອ້ຍ ນູນີຄືໃສ່ສີແດງແທ້. ຂໍບອກວ່ານູນີບໍ່ແພ້ໃຜເລີຍ ເພາະວ່າມື້ນີ້ນູນີອຸບໄປໜ້ອຍໜຶ່ງວ່າ ເຈົ້າຂອງແບຣນໃສ່ເສື້ອສີແດງ ນູນີກໍບໍ່ແພ້ ເພາະວ່າຜະລິດຕະພັນຂອງເຮົາກໍສີແດງເນາະ. ມື້ນີ້ເຮົາຊິມາເອົາໃຈຄົນທີ່ວ່າແບບກ່ຽວກັບຜິວໜ້າເລີຍ ບໍ່ວ່າທັງຊິເປັນຜູ້ຍິງຜູ້ຊາຍເນາະ ຄົນທີ່ວ່າ ເອີຍ ແພ້ສົງແພ້ສານ ຫຼືວ່າໃຊ້ຫຍັງກໍບໍ່ຖືກ ບອກເລີຍວ່າມື້ນີ້ທຸກຄົນຢ່າພາດເດັດຂາດເທບນີ້ເນາະ. ເອົາເປັນວ່າຕອນນີ້ເນາະ ເຮົາໄປໂອ້ລົມສົນທະນາເນາະ ກັບເຈົ້າຂອງແບຣນເພິ່ນເລີຍເນາະ ເອື້ອຍຕຸກຕາ. ສະບາຍດີເອື້ອຍຕຸກຕາ. ສະບາຍດີ. ຂໍບອກເລີຍງາມແມ່ນບໍ່? ເຫັນບໍ່ ເຈົ້າຂອງແບຣນນີ້ງາມ ນູນີກໍບໍ່ຕ້ອງແບບແພ້ບໍ່ໄດ້ໃດ ຕ້ອງໃສ່ສີແດງມາສູ້ຈ້າ ມື້ນີ້. ດຽວໃຫ້ທາງເອື້ອຍຕຸກຕາເນາະ ແນະນຳຕົວເອງກ່ອນເລີຍ. ສວັດດີຄ່ະ ຊື່ນິພາພອນ ຊຸມໄຊນະຄະ CEO ແບຣນນີຣາຄ່ະ. ໂດຍ ແລ້ວອັນໂຕນີ້ເປັນທັງ CEO ແລ້ວກໍເປັນເຈົ້າຂອງເນາະ? ເຈົ້າຂອງ ຈ້ະ. ໂອ້ ເປັນທັງເຈົ້າຂອງເລີຍ. ຄ່ະ. ແລ້ວໂຕນີ້ຂອງເຮົາເນາະ ໂຕນີ້ດີຈັ່ງໃດ ມີຫຍັງແດ່? ນູນີເຫັນແບບເຕັມໂຕະເລີຍ ເອື້ອຍຕຸກຕາ. ຄ່ະ ແນະນຳນະຄະ ຕົວນີ້ເນາະ ຕົວແລກ ຕົວນີ້ເປີດຕົວມາ 3 ປີແລ້ວ ຈະເປັນຄຣີມກັນແດດນີຣານະຄະ ເພີເຟັກຊັນສະກຣີນນະຄະ. ໂດຍ ຈະຊ່ວຍໃນເລື່ອງຂອງການບຳລຸງຜິວໜ້າ ປ້ອງກັນແສງແດດ. ຈຸດເດັ່ນຂອງເຂົາຈະເປັນແປ້ງຄຣີມນະຄະ. ອໍ ນີ້ເນາະ. ຄ່ະ ອັນນີ້ ແປ້ງຄຣີມຂອງເຮົານະຄະ ນຳເຂົ້າຈາກຝຣັ່ງເສດນະຄະ. ຕົວນີ້ເລີດມາກນະຄະ. ທາແລ້ວແບບມັນຄ້າຍໆຄືແບບເຮົາບໍ່ຕ້ອງທາແປ້ງເລີຍ ໃຊ່ ຫຼືວ່າບໍ່ຕ້ອງທາຮອງພື້ນເລີຍເນາະ. ໃຊ່ ແທນແປ້ງໄດ້ເລີຍ ຈ້ະ. ມັນຈະແບບ ມັນຈະຂາວ ຄ່ະ ຂຶ້ນມາອີກລະດັບໜຶ່ງເລີຍ. ແລ້ວຕໍ່ມາເດ ຕົວທີສອງນະຄະ ຈະເປັນ ໂດຍ ຕົວເຊຣັມນະຄະ. ເຊຣັມ ເຊຣັມເນາະ ຈະເປັນສ່ວນປະສົມຈາກ ຫຼັກໆເລີຍຈະເປັນໄຮຍາລູຣອນນະຄະ. ຕົວນີ້ເນາະ ຈະຊ່ວຍໃນເລື່ອງຂອງລິ້ວຮອຍ ແລ້ວກໍກະຊັບຜິວໜ້າຄ່ະ. ໂອ້ ສຳລັບແມ່ນໃຜທີ່ມີລິ້ວຮອຍ ຕົວນີ້ ຄ່ະ ແນະນຳເລີຍ. ຄ່ະ. ໂຕຕໍ່ມາເດ ເອື້ອຍຕຸກຕາ. ຕົວທີສາມຈະເປັນຕົວເຈລນະຄະ ເຈລວ່ານຫາງຈໍລະເຂ້ ຈະເປັນເຈລລ້າງໜ້ານະຄະ ສະກັດຈາກຕົວວ່ານຫາງຈໍລະເຂ້ຄ່ະ. ໂດຍ ຕົວນີ້ເພີ່ມຄວາມຊຸ່ມຊື່ນໃຫ້ກັບຜິວ. ຕົວນີ້ຈະເປັນຕົວມາສທີ່ເພິ່ງເປີດຕົວນະຄະ. ຕົວນີ້ຈະສຳລັບຄົນທີ່ແບບຮັບຄົບເຊັດເລີຍນະຄະ ເຮົາຈະແຖມຕົວນີ້ໃຫ້ ເປັນມາສບຳລຸງຜິວໜ້າກ່ອນນອນນະຄະ. ໂອ້ ຟື້ນຟູສະພາບຜິວໜ້ານະຄະ. ໂດຍ ຕົວນີ້ກໍຄືເປັນກ່ອງນ້ອຍນີ້ ຄືຖ້າສົມມຸດວ່າຊື້ຄົບເຊັດໜຶ່ງນີ້ເນາະ ເພິ່ນຈະມີກ່ອງນ້ອຍຕົວນີ້ໃຫ້ໄປທົດລອງໃຊ້. ໃຊ່ ເອົາ ຖ້າສົມມຸດວ່າຖືກໃຈ ມີກ່ອງໃຫຍ່ບໍ່? ມີຄ່ະ. ໂອ້ ມີກ່ອງໃຫຍ່ຄືກັນ. ຈ້ະ ແລະທີ່ສຳຄັນຕົວນີ້ເດ ຕົວນີ້ຍັງເຫຼືອອີກອັນໜຶ່ງເນາະ. ຕົວນີ້ນະຄະ ໂດຍ ຈະຍັງໄມ່ໄດ້ເປີດຕົວເນາະ ຍັງໄມ່ໄດ້ເປີດຕົວ ແຕ່ວ່າຈະເປີດຕົວເລັວໆນີ້ນະຄະ. ອໍ ປະມານຕົ້ນເດືອນຕຸລານະຄະ ຈະເປັນຄຣີມກັນແດດຄ່ະ ໄບຣເທນນິງ ເພີເຟັກ ຊັນສະກຣີນເໝືອນກັນນະຄະ ຈະເປັນຄຣີມກັນແດດຕົວໃໝ່ຄ່ະ. ໂດຍ ຄ່ະ ຕົວນີ້ກໍຈະຊ່ວຍໃນເລື່ອງຂອງບຳລຸງເໝືອນກັນ ແຕ່ວ່າມັນຈະມີຄວາມແບບ ຄວາມພິເສດຂຶ້ນມານິດໜຶ່ງ ກໍຄືຈະມີຕົວຊິມເມີ ຄືເພີ່ມຄວາມອອຣາຂຶ້ນມາອີກນິດໜຶ່ງ. ໂອ້ ເວົ້າງ່າຍໆເລີຍ ຄືຄຣີມກັນແດດຂອງເພິ່ນສອງໂຕນີ້ ຄືໂຕໜຶ່ງຫັ້ນມັນຈະເຮັດໃຫ້ຜິວເຮົາຂາວຂຶ້ນໜຶ່ງລະດັບເນາະ ອີກໂຕໜຶ່ງສຳລັບສາວທີ່ວ່າຢາກເປັນໂທນເກົາຫຼີ ໃຊ່ ຢາກໜ້າວຸ້ງໆວິ້ງໆຊີ້ນະ. ໃຊ່ ໄປປຶບ ຜູ້ຊາຍເຫັນປຶບນີ້ ພັບຕາໃສ່ປຶບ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 ໂລດ. ຄ່ະ ແມ່ນບໍ່ເອື້ອຍຕຸກຕາ? ແມ່ນຄ່ະ ແມ່ນ. ແລ້ວໂຕນີ້ນີ້ ໂຕທີ່ຫຼັງຈາກທີ່ເຮົາອອກມານີ້ ຖືວ່າຜົນຕອບຮັບເປັນຈັ່ງໃດເອື້ອຍຕຸກຕາ? 99 ເປີເຊັນເລີຍນະຄະ ກໍຄືລູກຄ້າກັບມາຊື້ຊ້ຳນະຄະ. ໂອ້ ກັບມາຊື້ຊ້ຳ. ໂດຍ ຄ່ະ ອັນນີ້ນີ້ເຮົາຮູ້ສຶກປະທັບໃຈບໍ່? ປະທັບໃຈມາກກັບສິນຄ້າທີ່ຜະລິດອອກມາຄ່ະ. ໂດຍ ແລ້ວໂຕນີ້ຂອງເຮົາມີ ອຢ ບໍ່? ມີ ອຢ ທຸກຕົວຄ່ະ. ຕວດສອບໄດ້ຄ່ະ. ອັນນີ້ເຮົາສາມາດໄປຊື້ຢູ່ໃສໄດ້ແດ່ ແລະ ຕົວນີ້ຄ່ະ ເຮົາມີຕົວແທນຈຳໜ່າຍນະຄະ ກໍປະມານ 98 ຄົນນະຄະ. ໂດຍ 98 ຄົນ 98 ຈັງຫວັດ. ຕອນນີ້ກໍຄືຈະຂະຫຍາຍຕະຫຼາດໄປທາງ ສປປ ລາວ ຄ່ະ ຮັບຕົວແທນຈຳໜ່າຍ. ໂດຍ ສະແດງວ່າແມ່ນໃຜທີ່ວ່າຕອນນີ້ເນາະ ຊອກຫາຜະລິດຕະພັນດີໆ ເພື່ອຢາກເປັນຕົວແທນຈຳໜ່າຍ ມື້ນີ້ບອກເລີຍວ່າທາງຜະລິດຕະພັນຂອງເອື້ອຍຕຸກຕານີ້ເນາະ ມາກ່ອນ ໄດ້ເງິນກ່ອນ ອາດຈະລວຍກ່ອນອີກ. ໃຊ່ຄ່ະ ແມ່ນບໍ່ເອື້ອຍຕຸກຕາ? ຄ່ະ ແລະນອກຈາກນີ້ນີ້ນະ ຕົວແທນທີ່ວ່າເພິ່ນຢູ່ກັບເຮົານີ້ ເພິ່ນແບບມີຍອດຂາຍດີບໍ່? ເພິ່ນຢູ່ນຳເຮົາດົນບໍ່ຊີ້? ຍອດຂາຍກໍມີຕົວແທນລາຍໃຫຍ່ທີ່ຊົນບຸລີນະຄະ ໂດຍ ກໍຍອດຂາຍເດືອນລະ 10,000 ກະປຸກຄ່ະ. ໂອ້ ຍອດຂາຍກໍປະມານ 200,000 ຄ່ະ. ຕົວແທນລາຍໃຫຍ່ທີ່ຊົນບຸລີ ສ່ວນມາກກໍຄືລູກຄ້າຫຼັກໆຈະເປັນໂຊນຊົນບຸລີ ແລ້ວກໍຕ່າງຈັງຫວັດກໍຈະເປັນສາຍອີສານ ກໍຄືຈະຢູ່ກາລະສິນຄ່ະ. ໂອ້ ຂໍອະນຸຍາດພີ່ແໝ່ມເດີ ໜູຊິໄດ້ລາອອກຈາກການເປັນພິທີກອນໄປຂາຍຄຣີມແລ້ວເດີຈ້າ. ໂອ້ ແລ້ວແບບຂະໜາດນີ້ນະ ໜຶ່ງເນາະ ໃຊ້ດີ ຕົວແທນກໍຫຼາຍ ແລະລາຄາເດບັດນີ້? ລາຄາກໍຄືຈັບຕ້ອງໄດ້ທຸກຕົວຄ່ະ ໂດຍ ລາຄາຫຼັກຮ້ອຍ ໂອ້ ລາຄາ ໄມ່ແພງເລີຍ ຫຼັກຮ້ອຍ ແລ້ວກໍຄຸນນະພາບເນີ້ຍຄືປຽບທຽບກັບເຄົາເຕີແບຣນໄດ້ເລີຍຄ່ະ. ແລ້ວຕົວນີ້ນະ ເອື້ອຍຕຸກຕາ ຄືສົມມຸດວ່າ ຄືສິນຄ້າເຮົານີ້ ບາງຄົນຢາກເປັນຕົວແທນຈຳໜ່າຍນີ້ ມັນມີບໍ່ວ່າ ຕ້ອງຈັກຊິ້ນ ຈັກຊິ້ນ ຈຶ່ງຊິເປັນຕົວແທນຈຳໜ່າຍເຮົາໄດ້? ກໍດຽວແນະນຳທີລະຕົວເລີຍເນາະ ໂດຍ ຄຣີມກັນແດດຕົວແລກນະຄະ ຄຣີມກັນແດດມີດ້າຂອງເຮົາກໍ ໂດຍ ເປີດບິນ 10 ກະປຸກ 750 ບາດຄ່ະ. ຕົວຕໍ່ມານະຄະ ກໍຈະ ໂດຍ ເປັນຕົວນີຣາໄວເທີນິງເຊຣັມນະຄະ ໂດຍ ຕົວນີ້ບຳລຸງຜິວໜ້າເນາະ ເປີດບິນງ່າຍໆນະຄະ ຫ້າຂວດນະຄະ ໃນລາຄາ 1,400 ບາດເທົ່ານັ້ນຄ່ະ. ໂອ້ ແລ້ວຕົວຕໍ່ມາເດ? ຕົວຕໍ່ມາກໍຈະເປັນ ໂດຍ ເຈລລ້າງໜ້າວ່ານຫາງຈໍລະເຂ້ນະຄະ ໂດຍ ກໍເປີດບິນງ່າຍໆ ຫ້າຫຼອດນະຄະ ຫ້າຫຼອດເທົ່ານັ້ນນະຄະ ກໍໃນລາຄາ 650 ບາດຄ່ະ. ຖ້າແມ່ນໃຜຢາກໄດ້ເດ ບັດນີ້ຖ້າສົມມຸດວ່າຄົນທີ່ວ່າຢາກໄດ້ເດ? ຢາກໄດ້ກໍຄືຕິດຕໍ່ ເບື້ອງຕົ້ນກໍຄືຕິດຕໍ່ມາທາງເຟສບຸກຕຸກກ່ອນກໍໄດ້ນະຄະ ແລ້ວກໍໃນເພຈຂອງແບຣນຂອງເຮົາໄດ້ນະຄະ. ກໍຄືວ່າຖ້າແມ່ນໃຜເນາະ ຢາກຈະໃຊ້ເນາະ ຄືຕົວຄຣີມກັນແດດຫັ້ນອາດຈະມີແລ້ວເນາະ ຢູ່ທາງລາວ ແຕ່ວ່າພວກອາດຈະເປັນພວກເປັນເຈລລ້າງໜ້າ ຫຼືວ່າພວກເຊຣັມເນາະ ບໍ່ມີ ກໍສາມາດຕິດຕໍ່ຫາແຟນເພຈແມ່ນບໍ່? ຄ່ະ. ແຟນເພຈຂອງນີລາເນາະ ຂອງເອື້ອຍຕຸກຕາເພິ່ນ ແລ້ວກະທາງເຟສບຸກສ່ວນໂຕບໍ່? ໃຊ່ຄ່ະ. ແລ້ວກະ ຫຼືວ່າອາດຈະເປັນເບີໂທເນາະ ນູນີ້ຈະຂຶ້ນທາງດ້ານລຸ່ມໃຫ້ເນາະ. ແລ້ວກະຖ້າສົມມຸດວ່າຢາກໄດ້ ເອື້ອຍຕຸກຕາອາດຈະຝາກກັບຕົວແທນລາຍໃຫຍ່ຈາກຝັ່ງລາວເນາະ. ໃຊ່ຄ່ະ. ກະໄດ້ນັ້ນເອງເນາະ. ເອົາເປັນວ່າຕອນນີ້ນູນີ້ນະ ຢາກໃຫ້ເອື້ອຍຕຸກຕານີ້ຝາກກ່ຽວກັບຜະລິດຕະພັນຂອງເຮົາແດ່. ກໍແບຣນນີລານະຄະ ໂດຍ ຝາກຜະລິດຕະພັນໄວ້ໃນອ້ອມອົກອ້ອມໃຈຂອງຄົນຊາວລາວດ້ວຍນະຄະ. ໂອ້ຍ ເຈົ້າຂອງນະ ສຽງຫວານປານນີ້ນະ ແມ່ນໃຜຊິບໍ່ຢາກໄດ້ເນາະ ແບບ ໂອ້ຍ ເວົ້ານີ້ຈົນແບບໃຈລະລາຍ ໂອ້ຍ ເປັນຕາຢາກລອງໃຊ້ເດ້ ເຈົ້າຂອງເພິ່ນກໍງາມເນາະ. ໂອ້ຍ ແລະມື້ນີ້ເນາະ ນູນີ້ກັບເອື້ອຍຕຸກຕາເອງກໍຕ້ອງຂໍລາທ່ານຜູ້ຊົມໄປກ່ອນເນາະ. ຄ່ະ. ສ່ວນເທບໜ້ານັ້ນ ນູນີ້ຈະພາທ່ານຜູ້ຊົມໄປຮູ້ຈັກກັບຜະລິດຕະພັນໃດນັ້ນ ດຽວໄປຕິດຕາມກັນໃນເທບຕໍ່ໄປ. ສຳລັບມື້ນີ້ ນູນີ້ຂອບເອື້ອຍຕຸກຕາຂໍກ່າວຄຳວ່າ ສະບາຍດີ ບາຍບາຍ.